ເຕັມກະຕ່າແລ້ວເມືອບໍ່? ອໍ ເອົາຈັກກະຕ່າມື້ນີ້? ວ່າເຕັມເຂ່ງນີ້ສາມເທື່ອບໍ່? ໂອ້ ທຳເນດເພິ່ນວ່າເຕັມເຂ່ງນີ້ສາມເທື່ອພຸ້ນເນາະ. ນີ້ລະໝໍທຳນາຍທາຍທັກພຸ້ນເນາະ ເຕັມເຂ່ງສາມເຂ່ງ ເພິ່ນກໍຊິເມືອ ເພິ່ນຂັບລົດຍົນມາກ່ຽວຫຍ້າແຫຼະ ທຳເນດ ເບິ່ງທຽນເຫຼັ້ມດຽວ ໝໍທຳນາຍທາຍທັກ ບ້ານໂຄກສະອາດ ຕຳບົນນາຕານ. ພີ່ນ້ອງໃຜອັນເຊື່ອວ່າໄສຍະສາດມີຈິງກະໄປເບິ່ງເດີ ບ້ານທຳເນດ ບ້ານໂຄກສະອາດ ຕຳບົນນາຕານ. ໃຜຢາກເບິ່ງດວງ ໃຜຊິໄປເພິ່ງພາອັນໃດ ຫຼືວ່າຂອງເຮຍຂອງເສຍ ວ່າມີຜີສາງເຮັດໃສ່ບໍ່ ເປັນຮ່ອງເປັນໄຫ້ ກະໄປຫາເພິ່ນໄດ້ ເພິ່ນມີຄາຖາອາຄົມໄດ້. ທຳເນດນີ້ບໍ່ແມ່ນທຳມະດາໄດ໋ ແຕ່ວ່າເບິ່ງດວງຫັ້ນບໍ່ໄດ້ເອົາຄູ່ເອົາຄາຍພີ່ນ້ອງ. ທຳເນດເບິ່ງໃຫ້ຟຣີໄດ໋ ໃຜໃຫ້ກະເອົາ ບໍ່ໃຫ້ກະເພິ່ນກະບໍ່ໄດ້ວ່າຫຍັງໄດ໋ ເພິ່ນເບິ່ງໃຫ້ຄືເກົ່າໄດ໋. ຂໍແຕ່ເປັນໃຜເປັນມີທຸກຍາກຮ້ອນຫຍັງກະໄປຫາເພິ່ນ ເພິ່ນກະຊິເບິ່ງໃຫ້ເບິດ. ທຳເນດນີ້ ທຳເນດເບິ່ງດວງ ບ້ານໂຄກສະອາດ ຕຳບົນນາຕານນີ້ ຜູ້ຂ້າປານຄຳມາຊົມ ມາເວົ້າມາຈາເລື່ອງທຳເນດດູດວງ. ພໍ່ເພິ່ນຜູ້ໃດມາ ພໍ່ເພິ່ນຜູ້ໃດມາແຕ່ອັນໄປຖ່າຍຄລິບຢູ່ຕະຫຼາດພະເຕົາງອຍ ວ່າພໍ່ທຳເນດດູດວງທຽນເຫຼັ້ມດຽວ ພີ່ນ້ອງ. ນີ້ລະຄືທຳເນດຕົວຈິງສຽງຈິງເດີ້ນີ້. ໃຜຢາກເບິ່ງດວງກະໄປເດີ້ ບ້ານໂຄກສະອາດ ຕຳບົນນາຕານ ພີ່ນ້ອງເດີ້. ບໍ່ຕ້ອງມີອັນ ບໍ່ມີເງິນມີຄຳໄປກະເບິ່ງໃຫ້ຄືເກົ່າ ພີ່ນ້ອງ. ທຳເນດນະ ເພິ່ນບໍ່ໄດ້ຕັ້ງຂາຍເທົ່ານີ້ໄດ໋ ແຕ່ເບິ່ງໃຫ້ຄືເກົ່າ. ເລື່ອງໃຜຈະເປັນນ້ຳອຸ່ນນີ້ກະໄປ ໂອ້ ຄົນມາຫຼາຍໄດ໋ ທຳເນດນີ້ ເບິ່ງດວງມາຫຼາຍປີໄດ໋ ເບິ່ງທຽນເຫຼັ້ມດຽວນີ້ ໄມ່ຕ່ຳກວ່າ 20 ປີໄດ໋ ທຳເນດນີ້. ໝໍທຳນາຍທາຍທັກນີ້ ຢູ່ບ້ານໂຄກສະອາດ ຕຳບົນນາຕານ ນີ້ລະ. ທຳເນດກ່ຽວຫຍ້າບໍລິເວນພະຍາເຕົາງອຍໄດ໋ ກ່ຽວຫຍ້າໄປໃຫ້ງົວເພິ່ນ ເພິ່ນລ້ຽງງົວໄດ໋ ທຳເນດນີ້. ອັນລ້ຽງງົວລະເມືອນີ້ເພິ່ນກະເບິ່ງດວງຄົນ ວ່າງ່າຍໆ ຄົນມາກະເບິ່ງດວງໄດ໋. ນີ້ກະເປັນພາບບໍລິເວນສະພານ ອັນຂ້າມນ້ຳພຸງພະຍາເຕົາງອຍ ບ້ານເຕົາງອຍໄດ໋ນີ້. ໝ່ອງນີ້ຊິເປັນສະຖານທີ່ທ່ອງທ່ຽວຂອງຊາວບ້ານເຕົາງອຍໄດ໋. ຜູ້ຂ້າປານຄຳມາຊົມມື້ນີ້ ມາແຕ່ເອົາພາບຕະຫຼາດພະເຕົາງອຍ ກໍເລີຍມາພໍ້ທຳເນດດູດວງ ບ້ານໂຄກສະອາດ ກໍມາເວົ້າມາຈາເລື່ອງປະຫວັດເພິ່ນ ປະຫວັດທຳເນດ ວ່າງ່າຍໆ ກ່ອນຊິມາເປັນໝໍທຳນາຍທາຍທັກນີ້ ເພິ່ນບວດເປັນພະກຳມະຖານພຸ້ນໄດ໋ ພີ່ນ້ອງເອີຍ ຫຼາຍປີໄດ໋. ໄປນັ່ງສະມາທິຢູ່ເຈັດປ່າຊ້າ ແລ້ວກໍໄປນັ່ງສະມາທິຢູ່ອັນວັດຮ້າງກໍເຈັດວັດໄດ໋ ທຳເນດນີ້ ປະຫວັດລາວໄດ໋. ກ່ອນຊິມາເປັນໝໍທຳນາຍທາຍທັກນີ້ ບໍ່ໄດ້ງ່າຍເດ້ ທຳເນດນີ້. ວ່າງ່າຍໆ ຄັນໃຜຢ້ານຜີຄືຊິບໍ່ຜ່ານເດ້ ບໍ່ບັນລຸເປົ້າໝາຍໃນເສັ້ນທາງຂອງໝໍທຳນາຍທາຍທັກໃນຂອງທຳເນດ ປະຫວັດລາວ. ຜູ້ຂ້າປານຄຳມາຊົມໄດ້ສຳພາດລາວໄດ໋ ບວດເປັນພະກຳມະຖານ ຫຼືວ່າພະທຸດົງນະພີ່ນ້ອງ. ນີ້ທຳເນດນີ້ ນີ້ລະຄືທຳເນດດູດວງ ບ້ານໂຄກສະອາດ ຕຳບົນນາຕານໄດ໋. ໃຜຢາກເບິ່ງດວງ ໃຫ້ໄປຫາທຳເນດ ບ້ານໂຄກສະອາດ ຕຳບົນນາຕານ ທຽນເຫຼັ້ມດຽວ.